ມື້ນີ້ກໍມີງານເຂົ້າອີກແລ້ວພີ່ນ້ອງ. ມື້ນີ້ຕາເຖົ້າກໍໃຫ້ມາມັດຍອດໝາກແຕງຊ່ອຍເດ້ມື້ນີ້ນະ. ປົກກະຕິແລ້ວແມ່ພິງກໍຊິບໍ່ໄດ້ມາດອກ, ແມ່ພິງກໍເຮັດງານບ້ານແດ່, ລ້ຽງລູກລ້ຽງຫຍັງ, ເຮັດກະປົງກັບເຂົ້າ. ໜ້ອຍນັກທີ່ຊິໄດ້ມາຊ່ອຍເພິ່ນດອກ, ເພິ່ນກໍເຮັດເປັນຫຼັກຂອງເພິ່ນຢູ່ແລ້ວລະ. ມື້ນີ້ກໍເລີຍຊິມາມັດຍອດໝາກແຕງຈ້ະ. ກໍຄືຕົ້ນໃດມັນໂຊເຊເວລົ້ມອອກມາ ເຮົາກໍມັດມັນຂຶ້ນໄວ້ນະ, ເພາະວ່າຕອນນີ້ຂະແໜງມັນຫຼາຍຂະໜາດເລີຍ, ເພິ່ນກໍເອົາບໍ່ໄຫວຄືກັນລະ ໄປຜູ້ດຽວ. ເພາະວ່າຕອນນີ້ເຮັດຫຼາຍມາກເລີຍ, ເຮັດເປັນໄລ່ໜຶ່ງແລ້ວຄ່ະ, ເພາະວ່າແຕ່ກ່ອນເຮັດນ້ອຍໆ ກໍລາວກໍເອົາໄຫວ, ແຕ່ລອບນີ້ເຮັດຫຼາຍ ແມ່ພິງກໍເລີຍຕ້ອງໄດ້ມາຊ່ອຍເພິ່ນ. ເວລາມາເຮັດຊ່ອຍເພິ່ນກໍມີຄວາມຮູ້ສຶກວ່າດີໃຈແລ້ວວ່າມີຄົນມາຊ່ອຍເພິ່ນ, ແຕ່ສ່ວນມາກເພິ່ນກໍຊິບໍ່ຄ່ອຍຢາກໃຫ້ຊ່ອຍດອກ ຖ້າບໍ່ເໜືອບ່າກວ່າແຮງຂອງເພິ່ນອີ່ຫຼີນະ, ເພາະວ່າງານເຮົາມັນກໍລົ້ນມືຂອງເຮົາຢູ່ແລ້ວເນາະ. ພໍຫຼັງຈາກມັດຍອດແລ້ວ ແລ້ວກໍຊິມີງານອີກເດ້, ຫຍ້າເດ້, ໂອ້ ຫຍ້າມັນລະລາຍແທ້ໆ, ຫຍ້າກໍໂຊໝາກແຕງຂະໜາດເລີຍ. ເພາະວ່າຫຍັງ? ເວລາຫົດນ້ຳຫົດໃນເຂົ້າໄປແລ້ວເນາະ, ຫຍ້າເພິ່ນກໍຂຶ້ນ ໄດ້ກິນປຸຍກິນນ້ຳ, ຫຍ້າມັນກໍມາກັບຝຸ່ນກັບປຸຍນີ້ລະ ມາຫຼາຍ, ເຜີໆມັນຊິແຊງກວ່າດອກໝາກແຕງນີ້. ນີ້ສຳຄັນຫຼັກ, ນີ້ໂຕສຳຄັນຫຼັກຄືຕາເຖົ້າ, ຕາເຖົ້າລາວຊິເຮັດ ຕື່ນມາກໍແຕ່ຕີ 4 ແລ້ວ ລາວກໍເຮັດຂອງລາວ. ຂະໜາດສາຍໆແລ້ວນີ້ຍັງບໍ່ແລ້ວເລີຍ ເພາະວ່າມັນຫຼາຍເກີນ, ກໍເລີຍຕ້ອງໄດ້ມາຊ່ອຍລາວ. ພໍມັດແລ້ວມັນກໍງາມຂຶ້ນມາແນວນີ້ລະພີ່ນ້ອງ, ດີກວ່າເຮົາບໍ່ມັດ ມັນເລື່ອຍໄປເລື້ອຍໆ ແມ່ນບໍ່? ແຕ່ທີ່ສຳຄັນເຮົາຕ້ອງເອົາໃຫ້ມັນທັນມັນ, ສອງສາມມື້ມັນກໍຍາວຂຶ້ນ ຍາວຂຶ້ນ ກໍຕ້ອງມາມັດຍອດອີກລອບໜຶ່ງລະຈ້ະ. ດຽວຊິມາອັບເດດໃຫ້ມາເບິ່ງເລື້ອຍໆເນາະຈ້ະ.